सुजने आहा सुना हो सुजने नाउ यार भाई अच्छा तुम कोन सुरु पत्ते दे तेमे लल्ला तमरोटा एजा पसुति गाली गाओ गा गाना ताना गाउना बदे सुनिया अच्छा हो अच्छी तो उत्तरा पवन बहे घन घन उत्तरा पवन रे बहे घन घन आर पारे आम गा हेया रे हेया हेया हो हेया रे हेया हेया हो ओ माझी रे आहो रे माझी मामा ठीक गीत सरला आलू ना लगे एकदा श्रीक्षेत्र धाम कली चली कहा सहित ना गोटे देवता सहित गोटे वृक्ष कली चली बाबरे से देवता है कल्प वृक्ष देवता है बटगणस वृक्ष टी है कल्प वृक्ष ये दुई जन भितर कली लगी बाबूरे कल्प वृक्ष कह बड़ बट गणेश कह बड़ ये बट गणेश गजपति प्रताप रुद्र देव को स्वप्न में जनइले जदि ये कलीर मीमांसा आप न करेंगे ताले धाम छाड़ी मुझे पलि जी राजा पंडा मान को जो प्रश्न कले पंडा मान पचारे महाराज आपण तो चलती विष्णु प्रतिमा ताले कहते कलीर मीमांसा केमी हम राजा कहले मु गोटे कथा चिंता कर कल्प बट राजा डाही जाऊँ बट गणेश मंदिर भांगी करी कौन जान अरे छेदन करी कल कल्पवृक्षर जो डाही जाऊँ बट गणेश मंदिर भांगी से डाहीटा को मूल रू काटिदेवी चमक पड़ पंडा मान महाराज जानी धामर महिमा कौन पंडा मान कहते कहले महाराज अरे आनंद बजारे स्वान न पसई कलपे न पसे जगन्नाथ दिनकर घटना हरिदास चली चली आ जगन्नाथ को दर्शन करने जगन्नाथ को दर्शन कर सारे निज को धन्य मन कले टे क्षुधा लगला चिंता कले जा आनंद बजार बिछुर किसी महाप्रसाद खाई जिते पंडा मान को महाप्रसाद मागिले पंडा मान प्रश्न कले पाखे कौड़ी अच्छी तो हरिदास हाथ जोड़ी देले कहले आज्ञा मुझ तो दिन दरिद्र कौड़ी कौटी पाइबी माड़ मारि विदाग कर देले पंडा मान कांदी कांदी बड़दाण्ड में ठिया हरिदास सीना किसी खाइले छतिया पर्यंत जी पुणी चिंता कले मो प्रभु धाम सब गोटे जगह खाद्य मिले सी हूँ प्रभु पेज नला जाऊँ पेजन रिच पेज पीदेवी पुणी छतिया पर्यंत जी पुणी चिंता कले जिते पेज पीबी लोक मैंने कहे एटा एड़े कांगाल इत्ते बड़ आनंद बजार था था महाप्रसाद टिके मिललानी पेच गुड़ाक पिउछ मत जी निंदा न हो मो प्रभु को निंदा तेणु हरिदास कले कौन पेजनला पाखे पहुंची गले बाबूरे अरे निजे धबल कुकुर ए रूप को धरले आज पेजनला निकट पहुंचले गोटे धला कुकुर रूप को धारण कर पेजनला पाखे पहुंची गले देखिले सुंदर पाचिला कदमी चोपा पुलाई पड़ी भोक विकल खाई आखिर बही चली धार धार लुह का डाकुं ये भक्त कौन भक्तर दुख कौन भगवान सही पारे ओ
ରହିଯିବା। ଭାଇ କେଡ଼େ ସୁନ୍ଦର କଥା କହୁଛ। ନନା ଗୋଟେ କଥା ଜାଣିଛ ନା ନାହିଁ, ସ୍ନାନ ପୂର୍ଣ୍ଣମୀ ଦିନ ନେମାଳରେ ଜାତ ଲାଗିଥବ, ତେଣେ ପୁରୀରେ ଜାତ ଲାଗିଥବ। ପଞ୍ଚସଖା ମାନେ ବଳିଷ୍ଠ ପ୍ରମାଣ ଦେଇ କହିଲେ, ଏମିତି କୌଣସି ସ୍ନାନ ପୂର୍ଣ୍ଣମୀ ଆସିବନି ଯୋଉଦିନ ନେମାଳକୁ ମହାପ୍ରଭୁ ଜଗନ୍ନାଥ ନଯିବେ। ନିଜେ ମହାପୁରୁଷ ଅଚ୍ୟୁତ କହିଲେ, ରାମରେ ସ୍ନାନ ଦିନ କେମିତି ମହାପ୍ରଭୁ ଆସିବେ ତୁ ପ୍ରମାଣ ପାଇବୁ। ରାମ କହିଲେ, କେମିତି ନା, ଅସରାଏ ବର୍ଷା ଯେତିକି ବେଳେ ହବ ଜାଣିବୁ ମହାପ୍ରଭୁ ଆସିଲେ। କେଡ଼େ କଥା, କିନ୍ତୁ ସବୁ ବର୍ଷ ହୁଏ। ଠାକୁର କହିଲେ, ଯେତେବେଳେ ଅଚ୍ୟୁତ ପୁରୀରୁ ଚାଲିଗଲେ, କହିଲେ ପ୍ରଭୁ ମୁଁ ଆପଣଙ୍କ ଦର୍ଶନରୁ ବଞ୍ଚିତ ହେଇଗଲି। କିନ୍ତୁ ଠାକୁର କହିଲେ, ଅଚ୍ୟୁତ ତୁମେ ମନ ଦୁଃଖ କରନି, ମୁଁ ତୁମ ପାଖକୁ ଥରିଏ ଯିବି। କେଉଁଦିନ ନା ସ୍ନାନ ପୂର୍ଣ୍ଣିମାର ଦିନ, ନୀଳାଚଳ ଛାଡ଼ି ଯିବି ବହନ ଅଚ୍ୟୁତିରେ, ଆରେ ଅଚ୍ୟୁତିରେ, ଏ କଥା ମୋର ପ୍ରମାଣ ଅଚ୍ୟୁତିରେ। ନନା, ଓଡ଼ିଶାର ପଞ୍ଚସଖା କେହି କାହାକୁ କମ ନୁହଁ, କିନ୍ତୁ ସବୁଠୁ ଦୁଃଖର କଥା କ'ଣ କହିଲ, କିଏ ଷଡ଼ଯନ୍ତ୍ର କଲା, କି ଷଡ଼ଯନ୍ତ୍ର କଲା କେ ଜାଣି, କେବଳ ଜଗନ୍ନାଥ ଦାସଙ୍କୁ ଷୋଳକୋଶ ବାହାରକୁ ଫିଙ୍ଗି ଦେଲେ, ସାତ ଲହଡ଼ି ପଛକୁ ଉଠେଇ ସିଏ ମଠ କଲେ, ଆଉ ବାକି କିଏ କୁଆଡ଼େ ତଡ଼ା ଖାଇକି ପଳେଇ, କାହାକୁ ଶ୍ରୀକ୍ଷେତ୍ରରେ ରଖେଇ ଦେଲେନି, କିନ୍ତୁ ନିଜ ନିଜ କ୍ଷେତ୍ରରେ ସବୁ ବଳିଆନ ହେଲେ। ହଉ ଭାଇ, ଆପଣଙ୍କ ସହିତ କଥା ହେଲୁ, ଶିକ୍ଷକତା ସହିତ ଓଡ଼ିଶୀ ସଂକୀର୍ତ୍ତନ ଚାଲିଛି, ତରୁଣ ପ୍ରାଣ ଏମିତି ଉତ୍ଫୁଲ୍ଲିତ ହଉଥାଉ ଓଡ଼ିଶୀ କୀର୍ତ୍ତନର ତାଳେ ତାଳେ। ଆଉ ଶିଖାନ୍ତୁ ବି ଆପଣ, ଶିଷ୍ୟ ତିଆରି କରନ୍ତୁ, ଆଉ କିଛି ପିଲା ଶିଖନ୍ତୁ, ଆଉ କିଛି ଯୁବକ ଶିଖନ୍ତୁ, ଯେ ଏଇ କାଳକୁ ଯଦି ଶିଷ୍ୟ କରିବେ ତାହେଲେ ଜାଣିବ ଗୁରୁ ଶିଷ୍ୟ ଲଢେଇ। କଣ କରୁଥିଲେ? ମୁଁ ଗୋଟେ କଳାକାର, ନାଟ୍ୟକାର। ଯେତେବେଳେ ଜଣେ ଅଖଣ୍ଡ ପ୍ରତିଭା ମିଳିଲେ, କୋଉ କୋଉ ନାଟକ ଲେଖିଛନ୍ତି? ନାଟକ ଲେଖିଛି ସାଗର ସ୍ରୋତ, ମନ୍ଦାକିନୀ, ପାନ୍ଥଶାଳା, ସାବିତ୍ରୀ, କେଦାର ଗୌରୀ, ସବୁ ପୌରାଣିକ ନାଟକ। ଆଜ୍ଞା, ତା ସହିତ ଡାଇରେକ୍ସନ ଦେଇକିରି ସେଥିରେ ମୁଁ ପୁରସ୍କୃତ ବହୁ ଜାଗାରେ ହେଇଛି। ତାପରେ ଦୀର୍ଘ 45 ବର୍ଷ କଳାରେ ମୋ ଜୀବନ କଟିଗଲା। କ'ଣ କରିକି କଟେଇଲେ? ଆଜ୍ଞା, ଅଭିନୟ ପିଲାବେଳେ ଅଭିନୟ କରିଥିଲି, ଯାତ୍ରା ପାର୍ଟିରେ। ଆଜ୍ଞା, ଯାତ୍ରା ପାର୍ଟି ଅପେରାରେ। ଆଚ୍ଛା, କୋଉ କୋଉ ଅପେରାରେ ଥିଲେ? ମୁଁ ଥିଲି ବାଂଶ, ଭାରି ପ୍ରସିଦ୍ଧ ପୌରାଣିକ ନାଟକ, ପୌରାଣିକ ନାଟକ, ଐତିହାସିକ ନାଟକ। ସେତେବେଳେ କ'ଣ ରୋଲ୍ କରିଥିଲେ? ମୁଁ ସେତେବେଳେ ରୋଲ୍ ଆଗରେ କୌଣସି ମୋର ଆଉ ଇଏ ନାହିଁ, ତଥାପି ଗୋଟେ ବହୁତ ଦିନ କଥା, 50 ବର୍ଷ ତଳର କଥା। ଆକବର ହେଇଥିବେ ନହେଲେ ବାବର ହେଇଥିବେ, କ'ଣ ହେଇଥିବି? ଅବଶ୍ୟ ରୋଲ୍ ମୁଁ କରିଛି, ଗୋଟେ ଡାଇଲଗ୍ ମୋର ଆଉ କିଛି ମନେ ସେମିତି ନାହିଁ, ତଥାପି ଗୋଟେ ମନେ ପଡ଼ୁଛି। ଦେଖ ଏହି ଉପବନ ସୌନ୍ଦର୍ଯ୍ୟର ଶ୍ରୀ, ମାନବର ପ୍ରାଣ କେହ୍ନେ କରେ ଉତ୍ସାହିତ, ତହିଁରେ ଲତିକା ବେଢ଼ିଛି କି ଆନନ୍ଦରେ ତରଙ୍ଗ କମ୍ପନେ, କିବା କର୍ମ ସାଧନାର୍ଥେ କେଉଁ ସ୍ରଷ୍ଟା ଜନ୍ମ ଦେଲା। ଜାହାଙ୍ଗୀର ଖାଁ, ଜାହାଙ୍ଗୀର ଖାଁ, ଆଜ୍ଞା, ଇଏ ଜାହାଙ୍ଗୀରଙ୍କ ଡାଇଲଗ୍, ସେ ଯାହା କହିଲେ କହିଲେ ଆଉ କ'ଣ କହିଲେ? ଆଜ୍ଞା, ହାତର ଗୋଟା କ'ଣ ଧରୁଛନ୍ତି? ଆଜ୍ଞା, ଗୋଟେ ଆମ ଗାଁ, ମୁଁ ଏ ଗାଁର ଲୋକ, ଏଇ ମାଟି ପବନରେ ମୋ ଶରୀର ଗଢା, ତେଣୁ ମୁଁ ବିପଦ ଲେଖିଥିଲି। ମୁଁ ବର୍ତ୍ତମାନ ପଢିବା ପାଇଁ ଟିକେ ମୋର ଭଏସ୍ ପାଉନି, ମୋ ମାଆକୁ ଦେବେ ଟିକେ ପଢି ଶୁଣେଇ ଦେବ। କି ସୁନ୍ଦର ଆମ ଟିକି ଗାଁ ନାହିଁ ତାର ପଟାନ୍ତର, ରବି ଅସ୍ତା ଚଳେ ପଥର ଦେଉଳେ ଉଡ଼େ ଧ୍ୱଜା ଫରହର, ରତ୍ନ ସିଂହାସନେ ମାଉସା ଦେବୀ ହୋଇଛନ୍ତି ଅବତୀର୍ଣ୍ଣ, ସିଂହ ଦ୍ୱାରେ ଗୋଳ ଜବର ଗହଳ ଦେଖି ହରେ ତନୁ ମନ, ଦକ୍ଷିଣ ଦିଗରେ ଶୋଭା ପାଉଅଛି ପାଠଶାଳା ପୁଷ୍କରିଣୀ, ବାବା ଶନିଚର ପୂଜା ପାଉଛନ୍ତି ଏହି ମୋ ଗାଁ କାହାଣୀ, ଉତ୍ତର ଦିଗରେ କନ୍ଦଳ ନଦୀର ଶୁଭେ କଳ କଳ ସ୍ୱନ, ଏଇ ମାଟି ପାଣି ପବନରେ ଗଢା ଧନ୍ୟ ମୋ ଧନ୍ୟ ଜୀବ। ଲେଖିଲେ ସାରେ ଗାଇଲେ ଏ ମା, ବଡ଼ ସୁନ୍ଦର ନନା, ବୁଝିଲ ସେତିକି ବେଳୁ ମୋ ମୁଣ୍ଡରୁ ସେଇ କଥାଟା ଯାଉନି, କାହିଁକି ଉଠେଇଲାନି ନନା? ତମେ ସେ ହାତରେ ଇଟା କ'ଣ ଧରୁଛ? ଦେଖୁଥିଲି ଏଟା ଚେମିଳି ଇଟା କି ଉଠା ବାନ୍ଧି,
ଏଇଆ ଦେଖୁଥିଲ କହୁନି ମତେ ମାରିବାକୁ ପଡ଼ୁ ନଥିଲ ମାରିବାକୁ ପଡ଼ୁ ଜାଣିନା ନନା ବୁଝିଲ ମାପ ଚୁପରେ ଚଳ ଆଦ୍ୟ ମାର୍ଗ ଶିର ମାସରେ ଶୀତ ଶ୍ରୀକୃଷ୍ଣ ଲୋଡ଼ନ୍ତି ଶ୍ରୀରାଧା ଚିତ ଦୁଃଖୀର ଜୀବନ ଦୁଃଖୀ ସଙ୍ଗାତ ଦୁଃଖୀ ସଙ୍ଗାତ ସବୁ ମାରୁଥିଲେ ସେ ଯଦି ସାଇ ସେ ଯଦି ସାଇ ଫଗୁ ମାରୁଥିଲେ ସେ ଯଦୁ ସ୍ୱାଇ ସେ ଯଦୁ ସ୍ୱାଇ ଚୈତ ମାସରେ ଫୁଟଇ ନେଲି ଚୈତ ମାସରେ ଫୁଟଇ ନେଲି ଚୁଆ ଚନ୍ଦନକୁ ମୋତେ ଯା କଲି ମୋତେ ଯା କଲି ଚୁଆ ଚନ୍ଦନକୁ ମୋତେ ଯା କଲି ମୋତେ ଯା କଲି ଗଲା ବୈଶାଖ ମାସରେ ଖରା ବିଷମ ବୈଶାଖ ମାସରେ ଖରା ଗ୍ରୀଷ୍ମ ଗଲା ଚୁଆ ଚନ୍ଦନକୁ ଅଙ୍ଗେଲେ ପନ ଅଙ୍ଗେଲେ ପନ ଚୁଆ ଚନ୍ଦନକୁ ଅଙ୍ଗେଲେ ପନ ଅଙ୍ଗେଲେ ପନ ଗଲା ଆଲଟ ଚାମର ଧରିଛି ବଳି ଆଲଟ ଚାମରେ ଘେରିଛି ବଳି ରାମପୁରେ ବିଜୟ ଶିବନ ମାଈ ଶିବନ ମାଈ ଆଉ ମୋ ପୁର ବିଜୟ ଶିବନ ମାଈ ଶିବନ ଚେଷ୍ଟା କରିବା କଣ ସେମିତି ଧଇଲ ହବ ହବ ଆଉ ହବ ସାଧନା ଦେଖ ହଁ ମୁଁ ତ ପାରିଲିନି ଯେ ତମେ ଇଚ୍ଛା ପାରିକି କ'ଣ କରି ପକେଇବ ହଁ ମୁଗ ବେଙ୍ଗଳା ପଡ଼ିବ ଏଇନା ନାଇଁ ନନା ଫୁଙ୍କିଲା ତୁରି ଦେଲେ ବି ସଜା ସଜାଲୁ ସଖୀ ନାଟ ମଣ୍ଡପ ସଜା ଗାଇବି ଗୀତ ଗୋବିନ୍ଦ ତୋଳିବି ନୂପୁରେ ଛନ୍ଦ ଗାଇବି ଗୀତ ଗୋବିନ୍ଦ ତୋଳିବି ନୂପୁରେ ଛନ୍ଦ ରତ୍ନ ପଲଙ୍କି ଦେଖିବ ଏପଟରେ ନଦୀ ପୁଣି ଏପଟରେ ଗାଁ ଏ ପାଖ ଡାହାଣ ନା ଏ ପାଖ ଟିବା ଏପଟେ ଦାଇଲି ପୁଣି ସେପଟରେ ଏ ପାଖେ ପବନ ନା ଏ ପାଖରେ ବାନ ନା ଏ ପାଖରେ ବା କଦଳୀ ଫଳିଛି ପୁଣି ବାଦାମ ଫଳୁଛି ନନା ସବୁ ଦେଖି ଦେଖି ସାରେ ଜଳୁଛି ଦଉନାହିଁ ବୁଢୀ ମୁହଁ ବୁଲାଇ ଯାଉଛି କହେ ବୁଢୀ ମୋର ଖଙ୍ଗୁ ସୁପାଉଛି ନନା ଖଙ୍ଗୁ ସୁପାଉଛି ହରି ବୋଲ ହରି ବୋଲ ଥିଲେ ଧର ଧର ଗୁରୁ ପାଦ ହେ ଭାଗ୍ୟ ଥିଲେ ଧର ଧର ଗୁରୁ ପାଦ ହେ ଖଣ୍ଡିବ କାଳ ବିପତି ପରମାଦ ହେ ଭାଗ୍ୟ ଥିଲେ ଧର ଧର ପ୍ରଭୁ ପାଦ ହେ ପରିଅଛ ଯେତେ ଦୋଷ ଜଣା ଶ୍ରୀ ଗୁରୁ ପାଦ
ही अच्छा जेते दोसो जोड़ा श्री गुरु पासो छदी होए मौसा को पूरा धोए छदी होए मौसा को पूरा धोए भाग्य थिले धर धर गुरु पासो समझो चंगा है ना नना गुरु होइ जाओ होइ जाओ नना मोर रहिया को इच्छा होनी रे सुंदर गायक हां एडे सुंदर खंजणी एकतारा जणे कौपिनी साधु आउ जणे हेटी साधु नाटा कोन आपण करो टी कहि आगे मां विश्वनाथ दास विश्वनाथ बाबा विश्वनाथ दास हां कौपिनी धारी अच्छा अच्छा केते वयस रे हेथले अलेक धर्म को आसीले 13 वर्ष आला 13 14 होइतला वयस केमिति आसीले अनासक्त भाव हले हां वैराग्य हले सन्यासी कासंती अच्छा आपण को अनासक्त भाव चली आसीले तोळे बापा माँ भाई सब भूल की डेई पहिले अलेक धर्म को सीधा चलिले जोरंदा ना जोरंदा आ नना अच्छा अच्छा सकाळू संजो जाय कोन काम काम कोन कोन करंती हां ना मोर पांतार उठिबे तीनटा रे उठि करी नित्य कर्म करियु आज्ञा तापर प्राप्त स्थान सले ठाकुर को मुनिया सात थर मारियु आज्ञा तापर शेष थर प्रभु को मंडिया मारू शरण प्राप्त हमु तापर गीत भजन जहाँ किसी जानचु बोलो खाना पीना कौन खाना पीना बेला थम थम जाए पांचटा रे जाए किंतु नना नीति नियम नहीं ना दिन को भीतर कई थर खिया हो दिन को भीतर सकाळ चाह हो हां तापर रोटी हो हां तापर 12टा रे भात हो आ 4:30 5 भीतर रोटी हे बड़ धा टिके दळखिया हबो खाइ देले राती पई हे राती रे राती राव किचन कोई रे केते बेले आ त सकाळ सूर्य उदय हले जाव आ हा नना केरे बड कथा जण युवक भाई छन तांको सहित कथा हा आ ना कोन अभय कुमार गच्छात ये वयस रे केंदी कोन आसीले ये पथुक आ मु त आसलानी 10 वर्ष होलानी हां ए बाबा मा तो अलग धर्म बोला मामगर मा भी धर्म बोला आ कोन करो दी आपण मोर बिजनेस अछि बिजनेस आ गया आ ई समय केम दियंती संध्या बेले समयटा दी अच्छा सकाळ संध्या बेले सकाळ आसी पारे केतळे नास पारे संध्या बेलेटा आसे प्रार्थना करो दी आपण सब दिन आ गया मनमा धर्म पई सब बेले अनुप्राणित आ गया हां हो भाई अच्छा खाना पीना रे कोन अछि कि नियम नीति नियम हां खाना पीना रे नीति नियम आइस आमी सता में खाइबो किछ नै किछ असुविधा माछ खाइबे अरे भलो मन्द नै जेस्ता में रस मिलै माछ छडा अलग जिंस किछ खाइबो हां अच्छा अच्छा हां हौ नना आउ देरी करियानी हां अपूर्व सुजोग हां धर्मदांड रे ठिया आइ चंदी तीनी भाई हां हां अच्छा आ गया हमो दिन नना उठी आशीर्वाद कोन कोन आशीर्वाद कर दियो तो आ गया दिन नना कहदा कर माई मालिक चलक मुखे बोलो राम कृष्ण हरि लो सारी मारी ने बारे प्रद मंदारी लो सारी मुखे बोलो राम कृष्ण हरि लो सारी मन मता गाई कल नान दाई नीति प्रतीकदा कला मन मता गाई कल नान जाई नीति प्रतीकदा कला त्रिगुण दौड़ी कसी बांधी छिड़ाई पलाई गला लो सारी मुखे बोलो राम कृष्ण हरि लो सारी मुखे बोलो राम कृष्ण हरि लो सारी जेऊ दिन सारी जनम होइलु न बजिलु बारे मोते जेऊ दिन सारी जनम होइलु न बजिलु बारे मोते निर्दय किरात मारी घेनी जीव टका पकाइबु केते लो सारी मुखे भज राम कृष्ण हरि लो सारी मारी ने बारे मारी ने बा लो सारी मुखे बोलो राम कृष्ण हरि लो सौभाग्य सौभाग्य दियो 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 युवक बंधु मान हमको स्वागत करले हां
ହେଠି ନନା ନବ ବସ୍ତ୍ର ବି ଦେଲେ ମାନେ ଗାଁର ମୁଖ୍ୟ ଆଗୁଆ ପିଲାମାନେ ଏମାନେ ସବୁ ସାଙ୍ଗରେ ପଦେ ଦୀପ କଥା ହବା। ଆଚ୍ଛା ତୁମ ନାଁ କଣ? ପ୍ରୀତିକାନ୍ତ ନାୟକ। ଆଚ୍ଛା ତମ ଯୁବକ ସଂଘ ଗାଁରେ କଣ କଣ କାମ କରୁଛି? ମୁଁ ଯୁବକ ସଂଗଠନର ଆବାହକ ଅଛି। ଆମର ପ୍ରଥମ ଲକ୍ଷ୍ୟ ଗାଁର ସମସ୍ତ ସଂସ୍କୃତି ପରମ୍ପରା ଯାହା ରହିଛି ବା ଲୁପ୍ତାୟନ ଅବସ୍ଥାକୁ ଯାଉଛି ଆମେ ତାକୁ ଉଜ୍ଜୀବିତ କରିବା ପାଇଁ ଚେଷ୍ଟା କରୁଛୁ। ତା ସହିତ ଗାଁର ସମସ୍ତ କଲଚରାଲ ପ୍ରୋଗ୍ରାମ ବା ସାଂସ୍କୃତିକ କାର୍ଯ୍ୟକ୍ରମକୁ ଛୋଟରୁ ବଡ଼ ଆକାରକୁ ନେବା ପାଇଁ ଆମର ମୁଖ୍ୟ ପ୍ରୟାସ। ତା ସହିତ ଗାଁର ସ୍ୱଚ୍ଛ ସୁନ୍ଦର କେମିତି ରହିବ, ଲୋକଙ୍କୁ ସ୍ୱଚ୍ଛ ଭାରତ ବିଷୟରେ ଅବଗତ କରାଇବା, ଏହା ହିଁ ଆମର ମୂଳ ଲକ୍ଷ୍ୟ। ଆମେ ଶିବକ୍ତି କ୍ଲବ 6 ବର୍ଷ ହେଲା ଓପନିଂ ହେଲା, ସେଥିରେ ମତେ ହେଇଥିଲା ଯେତେବେଳେ ମୁଁ ବଡ ଥିଲି। ମୋର ମୂଳ ଲକ୍ଷ୍ୟ ଥିଲା ଗାଁର ନିଶାମୁକ୍ତ କ୍ଲବ କରିବା ପାଇଁ, ସେଥିପାଇଁ ମୋ ପିଲା ହେଇଛି ଆମ କୌଣସି ପିଲା ନିଶା ଖାଉନି ଆମ ଶିବକ୍ତି କ୍ଲବ। ଯେତେବେଳେ ମୁଁ ପଢୁଥିଲି ପ୍ଲସ୍ ଟୁରେ ପିଲା ଅହମ୍ମଦ ପିଲା ଅଷ୍ଟମ ଷଷ୍ଠ ସପ୍ତମ ଅଷ୍ଟମ ପଢୁଥିଲେ, ଇଏ ଭାଇ ଏକା ପ୍ଲସ୍ ଟୁ ଫାଷ୍ଟ ଇୟର ପଢୁଥିଲେ। ଦୁଇ ଜଣ ଯାକ ଦୀର୍ଘାୟୁ ହୁଅ, ଶିବଶକ୍ତି କ୍ଲବର ଲକ୍ଷ୍ୟ ପୂରଣ ହଉ ହଉ, ଏମିତିକା କ୍ଲବ ଓଡ଼ିଶାରେ ନିଆରା, ଯିଏ ଅନ୍ତତଃ ନିଶା ନିବାରଣ ପାଇଁ ଏତେ ବଡ଼ ପଦକ୍ଷେପ ନେଇଛି। ଆଉ ଦୃଢ଼ତାର ସହ କହୁଛି ମୋର କୌଣସି ସଭ୍ୟ ନିଶା ଖାଆନ୍ତି ନାହିଁ। ଆଉ ଗୋଟେ କଥା, ଓ ଆଜି ବି ଶପଥ ନବ ଗାଁରେ ଦୁଃଖୀ ରଙ୍କିଙ୍କର ଦୁଃଖ ଯାହା ବି ପଡ଼ିବ ସବୁବେଳେ ଯାଇ ରାତି ରାତି 12 ହଉ ରାତି 2 ହଉ ଯେତେ କଷ୍ଟ ପଡ଼ୁ ପଛେ ସେଠି ଠିଆ ହବ ଠିଆ ହବ। ନିଅ ନିଅ ଗୁଆ ଗୁଆ ନିଅ। ପ୍ରାର୍ଥନା ଆମ ଆନନ୍ଦର ଉତ୍ସ।